ແຕ່ວ່າ ເມື່ອຍໜ້ອຍດຽວ ມ່ວນ ແລ້ວກໍຄຸ້ມຄ່າກັບການໄດ້ມາສຳຜັດ. ໂອ້ ເມື່ອຍບໍ່ຫຼາຍ ເມື່ອຍໜ້ອຍດຽວເນາະ. ວ້າວ ງາມ ງາມອີ່ຫຼີ. ຄົວລອງສອດສາຍຕາມອງລົງໄປດ້ານລ່າງ. ໂອ້ ໂອ້ໂຫ. ເຫັນຖະໜົນ ໄດ້ເຫັນຕົ້ນໄມ້ ໄດ້ເຫັນສະກາຍວອກ ນີ້ຈະຮຽກວ່າສະກາຍວອກ ແລະ ມີຢູທູບເບີຫຼາຍທ່ານທີ່ໃຫ້ຂະໜານນາມວ່າສະຖານທີ່ແຫ່ງນີ້ຄືທາງຂຶ້ນສະຫວັນ. ອັນນີ້ເຂົາເອີ້ນວ່າທາງຂຶ້ນສະຫວັນນະ? ບໍ່ ເຂົາບໍ່ໄດ້ເອີ້ນວ່າທາງຂຶ້ນສະຫວັນນະຮະ ແຕ່ຢູທູບເບີຂະໜານນາມກັນເອງວ່າທາງຂຶ້ນສະຫວັນ. ອັນນີ້ກໍຈະເປັນສະກາຍວອກ ຊົມສວນນີ້ ເປັນທາງລອຍຟ້າ. ງາມ ສົມຄຳເວົ້າທີ່ແບບເປັນທາງຂຶ້ນສະຫວັນແທ້ ເພາະວ່າມັນງາມເດ້ອ້າຍ. ງາມ ຢູ່ຈຸດນີ້ເຫັນບໍ່ ທຸກຄົນມາເບິ່ງເດີ ນີ້ນະ ປູ້ນ ເຫັນໄຟບໍ່ ຕຶກ. ຄືຈະເຫັນຕຶກນະ ຄົວເຫັນຕຶກນະຮະ ທີ່ມີຮູບຊົງສວຍງາມ ເປີດໄຟລະຍິບລະຍັບນະຮະ. ແມ່ນ. ຄືສະຖານທີ່ແຫ່ງນີ້ນະ ຈະເປັນສວນນະຮະ ສວນປ່າ. ອໍ. ສວນປ່າທີ່ໃຫຍ່ມາກເລີຍນະ ຄູອໍ. ຕອນນີ້ເຮົາຢູ່ທີ່ກຸງເທບນະ ແຕ່ທຳໄມມີປ່າ? ອັນນີ້ແຫຼະສິ່ງທີ່ໂອສົງໄສ ສົງໄສແລ້ວກໍຢາກຖາມ ຢາກຖາມພີ່ໂບ ແລ້ວກໍຢາກຖາມ FC ຂອງພີ່ໂບ. ໂອ້ໂຫ ບ່າວໂອເອງກໍມີໜ້າທີ່ເພື່ອຈະພາຄົວມາທ່ຽວນະຮະ ແລະ ມາຊົມໃນສິ່ງທີ່ຕົວເອງເຄີຍມາເຫັນ ແລະ ສຳຜັດນະຮະ ທ່ານຜູ້ຊົມຄັບ. ນີ້ ດ້ານລ່າງຈະເປັນຖະໜົນນະ ຄົວນະ ເງີຍໜ້າຂຶ້ນໄປຈະເຫັນ ໂອ້ໂຫ. ງາມແທ້ ງາມແທ້. ຄົວ ເຮົາຕ້ອງຫຼົບນັກທ່ອງທ່ຽວດ້ວຍນະ. ແຈ້ງເນາະ. ຄື 4 ທຸ່ມນະ ຄົວ ສວນນີ້ມັນທຳການປິດນະ. ເຂົາຈະປິດ 4 ທຸ່ມ. 4 ທຸ່ມກໍນັກທ່ອງທ່ຽວອອກຈາກສວນນະ. ອໍ ຕອນນີ້ຈັກໂມງແລ້ວ? ຄົວໄດ້ຍິນສຽງຫຍັງບໍ່? ໄດ້ຍິນ. ສຽງຫຍັງລະ? ຢູ່ບ້ານເຮົາເອີ້ນວ່າ ເຂົາເອີ້ນວ່າແມງຫຍັງຫວາ? ແມງຈັກ ແມງຈັກກະຈັ່ນ. ຢູ່ບ້ານເຮົານີ້ຮູ້ວ່າເປັນປ່າຢູ່ແລ້ວຫັ້ນນະ ມີແມງ ມີຮ້ອງ. ອັນນີ້ຢູ່ກຸງເທບ ຢູ່ເມືອງໃຫຍ່ເດ້ ມັນຍັງມີ ຄືວ່າຍັງມີແມງອັນນີ້ຮ້ອງແບບ ຄິດຮອດ ຄືແຕ່ຢູ່ບ້ານເຮົາ ແຕ່ວ່າຢູ່ນີ້ຈະເລີນກວ່າໃດ໋ ແບບ ທາງອ້ອມພຸ້ນ ຢູ່ພຸ້ນເປັນຕຶກ ເປັນອາຄານ ແລ້ວກະແຖວນີ້ຈະມີຕົ້ນໄມ້ ແລ້ວກະມີສັດປ່າຫຼາຍໆຊະນິດ ແລ້ວກະມີແມງແບບນີ້ຮ້ອງຫັ້ນນະ. ມີແມງຮ້ອງ ກູວ່າ ມີແມງຮ້ອງ ແມງຮ້ອງ ແມງຈັກຈັ່ນຮ້ອງ ຈົນເຮົາຄິດວ່ານີ້ເປັນປ່າ. ເຖິງເຮົາຈະຄິດເຖິງບ້ານມາກພຽງສ່ຳໃດ ແຕ່ວ່າສະຖານທີ່ນີ້ອາດຈະທົດແທນໄດ້ເດ້ຄູອໍ ນະຮະ. ຄືປົກກະຕິແລ້ວ ວັນນີ້ເຮົາຢູ່ກຸງເທບ ແລະ ອາດຈະມີລູກສິດຄູອໍມາຄອມເມັນບອກວ່າ ເອົ້າ ຄຸນຄູ ຢູ່ກຸງເທບກໍຈະເປັນເມືອງຈະເລີນແມ່ນບໍ່? ມີຕຶກແມ່ນບໍ່? ຄືຊິມີປ່າຈັ່ງຊີ້ ເພິ່ນອາດຈະສົງໄສນະຮະ ສົງໄສ ອາດຈະສົງໄສ ແນ່ນອນ. ແຕ່ວ່າຖ້າເກີດເຮົາຊົມດີໆ ຫຼືວ່າເປີດໃຈຊົມສິ່ງນີ້ ຈະຮູ້ວ່າຈຸດນີ້ກຸງເທບຈະມີສວນຫຼາຍໆທີ່ນະ. ສິ່ງທີ່ບ່າວໂອເຄີຍໄປກໍຈະເປັນສວນຈະຕຸຈັກ. ອັນນີ້ເຂົາເອີ້ນວ່າສວນ ສວນເບັນຈະກິດຕິ ສວນເບັນຈະກິດຕິ ທີ່ລາຍລ້ອມດ້ວຍຕຶກສູງໃຫຍ່ນະຄູອໍ. ອາກາດດີ ດີ ບອກເລີຍວ່າ ໂຫ. ດ້ານລ່າງຈະໄດ້ຍິນສຽງຂຽດຮ້ອງເດ້ຄູອໍ. ແມ່ນ ໂອ້ ທາງນັ້ນ ສຽງຂຽດ ປ້າ ບໍ່ໜ້າເຊື່ອເດ້ວ່າຈະມີແບບນີ້ຢູ່ໃນໃຈກາງກຸງເທບ. ໃຈກາງກຸງເທບໄດ໋ທຸກຄົນ. ເຮົາຄືສຳຜັດແບບ ເຮົາຢູ່ໃນສອງໂລກ. ສອງໂລກ ເອີ ບໍ່ເຂົ້າໃຈຄວາມເວົ້າ. ຄືແບບ ອີກມຸມໜຶ່ງຈະມີ ໂອ້ ຜູ້ຄົນຍ່າງ ອີກມຸມໜຶ່ງຈະແບບເປັນຕຶກອາຄານ ແລະ ອີກມຸມໜຶ່ງເຮົາຈະເຫັນປ່າ ເຫັນສັດປ່າຫັ້ນນະ. ໂອ້ ຕະລຶງ. ສຽງນົກຮ້ອງດ້ວຍ ສຽງນົກພ້ອມ. ຄູ ຖາມຈາກໃຈນະ ຄູຄິດວ່າ ໂດຍ ຄູມາປະເທດໄທນີ້ຄຸ້ມໄໝ? ຄຸ້ມໄໝ? ໂອ້ ຄຸ້ມສຸດຄຸ້ມເລີຍ. ວັນນີ້ເດີນທາງມາທັງວັນເລີຍຄູ. ເດີນມາທັງວັນແຕ່ໄມ່ເໜື່ອຍນະຄະ ບໍ່ເມື່ອຍເລີຍ ສະໜຸກ ຄືແບບເບິ່ງລະເພີນຈົນລືມຮອດກິນເຂົ້າພຸ້ນ. ຄື ເຮົາຈະສັງເກດເຫັນໄດ້ວ່ານະ ຄູອໍເຂົາຈະມາທ່ຽວກຸງເທບບ່ອຍໆເນຍ. ຄັ້ງແລກທີ່ຄູອໍມາເນຍ ກໍຈະມີໂມເມັນອີກໂມເມັນໜຶ່ງ ຈົນຕອນນີ້ຄູອໍເລີ່ມຈະພູດເກັ່ງຂຶ້ນແລ້ວ ເລີ່ມຈະເດີນທາງເປັນແລ້ວນະຮະ. ນີ້ແຫຼະຄືຜົນພວງທີ່ຄູອໍມາແລ້ວກໍສຶກສາປະເທດໄທ. ມີທາງແຍກດ້ວຍ ມີທາງແຍກພ້ອມ ມີທາງນີ້ ທາງແຍກລົງ ທາງໄປ ເຂົາໄປວິ່ງອອກກຳລັງກາຍ. ອໍ ທາງລົງໄປຂ້າງລ່າງເນາະ ໄປຖະໜົນຂ້າງລ່າງ. ຢູ່ລຸ່ມຈະເປັນບ່ອນທີ່ເຂົາອອກກຳລັງກາຍ. ອໍ ນີ້ຄູອໍ ຖະໜົນຝັ່ງນີ້ຄູອໍ. ໂດຍ ຂ້າງລ່າງເປັນທາງປັ່ນຈັກກະຍານ ແລະ ເປັນທາງເດີນວິ່ງນະ. ເຂົາຂີດເປັນເສັ້ນເປັນເສັ້ນເລີຍ. ເຂົາຂີດເຮັດຫຍັງ? ກໍຈະແບ່ງນະຮະ ລະຫວ່າງໃຫ້ຄົນເດີນ ໃຫ້ຄົນວິ່ງ ໃຫ້ລູ່ຈັກກະຍານ. ເອີ ລູ່ຈັກກະຍານໄມ່ມີ ຖ້າມີລູ່ຈັກກະຍານຈະມີຮູບຈັກກະຍານນີ້ນະ. ມີຢູ່ ມີຢູ່ນະ ຈັກກະຍານ ອໍ ຊ່ອງຈັກກະຍານ ໄປແລະກັບ ແລ້ວກໍຊ່ອງຄົນເດີນຄົນວິ່ງນະຄູອໍ. ໂອ້ ທຸກຄົນເບິ່ງຕຶກ ໂອ້ ໂຄດງາມເລີຍ. ໃຫ້ເຂົາເບິ່ງຕຶກແດ່ ພຸ້ນ ໃຫ້ເພິ່ນເບິ່ງຕຶກແດ່. ໂອ້ ງາມແທ້ ທຸກຄົນເຫັນບໍ່ ຄວາມງາມ. ອັນນີ້ເມືອງໄທ ປະເທດໄທ. ແຕ່ຢູ່ແຖວນີ້ເປັນປ່າ ເປັນປ່າ ແລ້ວກໍອາກາດດີດີ. ຄູອໍຢືນມຸມນີ້ນະ. ຢູ່ໃສ ຢູ່ໃສ? ມຸມນີ້ງາມເລີຍ ມອງໄປມຸມນີ້. ບ່ອນນີ້ບໍ? ປາດ ລົມເຢັນໆ ເຫັນບໍ່? ມືດຕຶບເລີຍ. ໂອ້ໂຫ ມອງຈາກມຸມນີ້ ທ່ານຜູ້ຊົມຄັບ ຈະເຫັນເໝືອນເປັນທາງທີ່ມີໄຟນະຄູອໍເນາະ ເປັນໄຟແບບສວຍງາມມາກ. ທາງນີ້ຄືຍາວແທ້. ເນື້ອທີ່ບໍ່ແມ່ນໜ້ອຍໆເດ້ຄູອໍ 400 ໄຮ່. ອໍ ເພິ່ນຍ່າງໄປທາງໃດ? ເວລາເຮົາຍ່າງມາເມືອງ ແບບເຮົາເດີນຖະໜົນທາງຝັ່ງໄທ ຄືວິທີໃນການເດີນ ຄວນເດີນຊິດຝັ່ງຂວານະ. ຝັ່ງຂວາເນາະ. ການເດີນ ເດີນໄປ ສະແດງວ່າເຮົາຍ່າງຜິດເນາະ. ເຮົາຕ້ອງຍ່າງມາທາງນີ້ໜ້ອຍເນາະ. ກໍອັນນີ້ກໍບໍ່ຮູ້ວ່າ ໂອ້ ຄິດເອງຫຼືເປົ່ານະ ຕ້ອງຄົນໄທນະ ສຳລັບຄົນໄທທີ່ຮູ້ນະຄັບ. ໂອ້ ມຸມນີ້ຢ່າງງາມເລີຍ ເປັນເໝືອນຄວາມສະຫວ່າງໄສວນະຄູອໍ. ເໝືອນເຮົາ ນີ້ແຫຼະປະເທດທີ່ຮຸ່ງເຮືອງຄູ ປະເທດທີ່ຮຸ່ງເຮືອງ ປະເທດທີ່ຈະເລີນນະຮະ. ຄວາມຈະເລີນນີ້ກໍໄມ່ໄດ້ມາດ້ວຍການພຽງແຕ່ຄົນໜຶ່ງຄົນດຽວຢ່າງດຽວ ເກີດຈາກຄວາມຮ່ວມມື ຮ່ວມແຮງຮ່ວມໃຈນີ້ຮະ. ປານແຕ່ເຮົາຢູ່ສະຫວັນຊັ້ນຟ້າ ຢູ່ບ່ອນເທວະດາເພິ່ນຢູ່ ແບບງາມໆ ຄືເຮົາເບິ່ງຢູ່ໃນໜັງ ແລ້ວກໍແບບເຫັນນາງຟ້າ ມີເທວະດາ ແບບບ່ອນນາງຟ້າຢູ່ຫັ້ນນະ ງາມໆຫັ້ນນະອ້າຍ. ທີ່ສະຫວັນບໍ? ແມ່ນ ຖ້າວ່າບໍ່ມືດນີ້ ເບິ່ງຢູ່ລຸ່ມນີ້ມີດອກໄມ້. ເຮົາຕ້ອງມາຊ່ວງເວລາ 6 ໂມງນະຄູ 6 ໂມງຈະງາມ. ແລ້ວກໍອ້ອມຮອບຈະເປັນຕຶກ ແລ້ວກໍມີໄຟລະຍິບລະຍັບງາມ ແລ້ວກໍມີຍົນໃຫ້ເຮົາເບິ່ງພ້ອມພຸ້ນ ຮະ ແສງຍົນທຸກຄົນ. ປາດ ຢູ່ທາງນີ້ ຝັ່ງນີ້ເປັນຕຶກ ຕຶກງາມ ມີໄຟລະຍິບລະຍັບ ເຮົາເຫັນ. ໂອ້ໂຫ ຖືວ່າຄູອໍໂຊກດີ ຮູ້ສຶກໂຊກດີສຸດທີ່ໄດ້ມາຢືນໃນຈຸດນີ້ ທີ່ໄດ້ມາທ່ຽວຊົມຈຸດນີ້ອ້າຍ ຮູ້ສຶກດີໃຈ. ເກີດມາຊາດໜຶ່ງຊາດດຽວໄດ້ມາເຫັນ ໂອ້ ຄວາມຈະເລີນຂອງເມືອງໄທ ຄືອະລັງການຍິ່ງໃຫຍ່ສຸດໆເລີຍ. ລົມເຢັນ ປາດ ລົມວອຍໆເຢັນ ຊື່ນໃຈ. ໂອ້ ມຸມນີ້ສວຍງາມມາກເລີຍ. ບ່ອນໃດ ບ່ອນໃດ ໃຫ້ນ້ອງເບິ່ງແດ່. ມຸມນີ້ນະ ມຸມນີ້ກໍງາມ. ສາມແຍກ. ອັນນີ້ລົງໄປກໍຈະເປັນເໝືອນ ປາດ ເໝືອນອັດສະຈັນດ້ານລ່າງ ທີ່ມີການຈັດງານຊົມດາວ ດູດາວຢູ່ຕົງນີ້. ໂອ້ ບອກເລີຍວ່ານະ ສະອາດ ສະອາດ ທັງທີ່ຄົນເດີນ ຄົນຍ່າງຫຼາຍໆ ແລ້ວກໍພື້ນນີ້ສະອາດ ງາມ. ວ້າວ ບອກໄດ້ເລີຍວ່າສຸດຍອດ. ຄົນມັກຢູ່ ເພິ່ນເຂົ້າມາຖ່າຍຮູບບ່ອນນີ້ ຄວາມງາມ. ໂອ້ ເຫັນບໍ່ທຸກຄົນ? ເຫັນແລ້ວບໍ່? ຄວາມງາມເຫັນແລ້ວບໍ່? ງາມສຸດ ວິວງາມໆ. ມານັ່ງ ເວລາມີຄວາມສຸກເນີ້ຍ ນຶກເຖິງເພື່ອນໆ ບ້າງໄໝ? ນຶກເຖິງລູກສິດບ້າງໄໝ? ຄິດຮອດພໍ່ ຄິດຮອດແມ່ພຸ້ນ ຄິດຮອດລູກໆ ຫຼານໆ ຄິດຮອດລູກສິດ ຢາກໃຫ້ເຂົາໄດ້ມາເຫັນ. ໂອ້ ແລ້ວກະເຂົາເຈົ້າກະຢາກມາເຫັນດ້ວຍຕາຕົວເອງຄືກັນ. ບອກເລີຍວ່ານ້ອງໆ ຢາກມາເຫັນສຸດໆ ເລີຍ. ສະຕັບ ດຽວນີ້ມີຂອງ ເບິ່ງວິວຈຸດນີ້ນະ ງາມໆ ທຸກຄົນ. ທາງນີ້ບໍ່ຮູ້ສຸດຈັກເທື່ອ ຍ່າງບໍ່ຮູ້ສຸດພຸ້ນ. ອາກາດກະດີດີ ພູທາງພຸ້ນຍັງມີອີກ ຍ່າງຍັງບໍ່ສຸດເທື່ອ ຍ່າງຍັງບໍ່ສຸດເທື່ອທຸກຄົນ. ໂອ້ໂຫ ຍ່າງບໍ່ສຸດເທື່ອ. ໃຜຊິຍ່າງໄປຮອດພຸ້ນຕິ? ແມ່ນ. ປາດ ໄປ ໄປ ໄປພີ້ ໄປພີ້ອີກ. ເອົາເລີຍ. ໄປມຸມພຸ້ນ ພຸ້ນ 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 ແມ່ນອ້າຍ ຄວາມງາມ ພຸ້ນ ງາມສຸດໆ ເລີຍ. ບໍ່ສິ້ນສຸດຈັກເທື່ອເລີຍ. ໂອ້ ຖະໜົນ ເຂົາເອີ້ນວ່າຖະໜົນຄົນເດີນ ສະກາຍວອກ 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 ບໍ່ສຸດຈັກເທື່ອ ລອຍຟ້າ ສະກາຍວອກລອຍຟ້າ. ອັນນີ້ກໍຈະເປັນຈຸດທາງຂຶ້ນອີກຈຸດໜຶ່ງນະຄູນະ. ບ່ອນນີ້ບໍ່ອ້າຍ? ແມ່ນ ທາງລົງຈະມີທາງຂຶ້ນອີກຈຸດໜຶ່ງ. ໄປ ຊຶ່ງວັນນີ້ກໍໄດ້ພາຄູອົວມາເຫັນນະຮະ ກັບສິ່ງທີ່ບອກໄດ້ເລີຍວ່າອັດສະຈັນໃຈນະທ່ານຜູ້ຊົມຄັບ. ເປັນໄງບ້າງຄູອໍ? ປາບປື້ມ ອຶ້ງເລີຍ ປາບປື້ມ ຊາບຊຶ້ງ ອຶ້ງອີກແລ້ວ ແລ້ວກໍດີໃຈທີ່ໄດ້ມາເຫັນ ເປັນບຸນຂອງຄູສາວລາວແທ້ໆ ທີ່ໄດ້ມາເຫັນ ໄດ້ມາທ່ຽວຈຸດນີ້ ຈຸດທີ່ວ່າງາມໆ ເນາະ. ຍາວ ຍ່າງບໍ່ຮູ້ໝົດ ບໍ່ຮູ້ສຸດຈັກເທື່ອທາງນີ້. ເຮົາຈົບຄລິບກ່ອນບໍ? ໄປ ກໍຈົບຄລິບໄປພຽງເທົ່ານີ້ກໍແລ້ວກັນນະຄູເນາະ. ເນາະ ດີໃຈທີ່ຄູອໍໄດ້ມາວັນນີ້ນະຮະ. ໂດຍ ຂອບຄຸນຄູອໍມາກນະຄັບ ຂອບຄຸນສະຖານທີ່ທີ່ສວຍງາມແບບນີ້ນະຮະ ສວນເບັນຈະກິຕິນະຮະ ປະເທດໄທ. ຕ້ອງຂອບຄຸນຂອບໃຈຫຼາຍໆ ມືກ້ອງເນາະ ພີ່ຕູ້ ແລ້ວກໍພີ່ໂບ້ເນາະ ທີ່ພາຄູອໍມາໃນມື້ນີ້. ຂອບຄຸນຂອບໃຈເນາະ ຂອບຄຸນຂອບໃຈຄົນໄທປະເທດໄທທີ່ສ້າງສິ່ງສວຍງາມແບບນີ້ມາໃຫ້ຄູອໍໄດ້ມາທ່ຽວຊົມແບບນີ້ເນາະ. ສຳລັບຄລິບນີ້ຄູອໍຈະຕ້ອງຈົບຄລິບໄວ້ສ່ຳນີ້ກ່ອນ. ຄູອໍກ່າວຄຳວ່າ ສະບາຍດີ ພົບກັນຄລິບໜ້າ ບາຍບາຍ. ສະຫວັດດີຄັບ ສະບາຍດີຄູອໍ ສະບາຍດີ ບາຍບາຍ. ໂອ້ໂຫ ວິວງາມ. ນີ້ຄືນະສົງເດີ.